phone ကမင်းကဒါဆိုမှကြိုးပါပဲအဲဟောလေဒါဖုန်းနံပါတ်လေခုနလေဖုန်းကဘာလဲကန်စားမဲ့ဆေသိပ်ပါဝဲဆိုပြီးပို့လို့ရတယ်ဒီကဘာလို့ဒီမှာကျွန်တော်တို့အတန်မှန်တာဖြစ်တဲ့ promotion လေးမှာအမားဒီ center ကြီးကနေပြီးတော့နော်ဒါဒွေးရဆူလေးရှိတဲ့ချက်ကိုပေါ့ရှိသွားတာပါဗျာခုံကဗျာအမားဘယ်တိုင်းဒေတာကြီးရလဲမသိဘူးဗျာလူကြီးနေအာဟိုဘယ်ရဘိတ်ကအမားကအခုအမားရဲ့ center ပေးတယ်မှာ DI ကနန်းလေးက4လုံး password လေးက6လုံးအဲ့ဒါစုံလားမစုံလားဗျာအေးဘယ်သမျိုးဘယ်တော့ကြည့်ရမလဲအမားရဲ့ message တွေမှာကြည့်ရမှာနော်အာဒီအနီနံပါတ်ကနန်းလေးကကိုယ်ပုံ password ကိုလောက်ကိုလောက်ခဏငါနာကြည့်ရမယ်တင်းနေ3 4 5 6 8 9အဲဟာဝဲကိုလောက်တွေ့ပြီအဲ့ဒီပြန်ရကိုယ်ပုံ password 6လုံးကြာလာဗျ password 6လုံး password 6လုံးဆိုတာ OTG ပေါ့ password ကိုပြန်6လုံးအဲ့ကြာမှာမတွေ့ဘူးလားမတွေ့ဘူးမတွေ့ရမတွေ့ရမကြတာတော့ဗျာအဲ့ဒီတော့မမရဲ့ဒီဆင်းရဲကနေငါဘာကိုလို့ကတည်းကပတ်စုံလေး6လုံးကြောက်လာဘူးဆိုတော့အမရဲ့ဒီဆင်းရဲကလေးကိုနောက်ဆုံးဆက်လေးဝင်တော့မဒီဆင်းရဲ update နေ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 ဒီလင်းကပြောလေဘယ်လိုမျိုးမြင်မြန်ပြောရည်လေးတိတ်ဟုတ်ကြောက်ရဖောက်ရလဲတိတ်မကောက်တော့ဆိုတော့အမရဲ့ဒီဆင်းရဲကလေးကနော်တရားနီနာကကိုလို့ကကြာတယ်ပတ်စုံလေး6လုံးကြောက်မလာဘူးအမရဲ့ဒီဆင်းရဲကလေးကနော်2024လေးမှာမဒီဆင်းရဲကလေး update ပြင်လာတော့ဘာလို့ပြုထားရှိတာဗျာဘာမလို့ဟာစာကတဲ့ဟာဝယ်တုံးကတဲ့ဟာအဲ့ဒါတဲဟာဟောပြောမလို့ဒီဗီဒီယိုကနည်းနည်းလေးတော့ကြာနေပြီသိလားဟာ56လတနည်းလောက်တော့ရှိမလားမသိဘူးအဲကျွန်တော်ဒါဘုသူရရအောင်ဆိုပြီးတော့ကျွန်တော်ဒါပြန်ပြီးတော့ကြည့်ပြတာပေါ့နော်ဘာမှမပုံလို့တင်တာဗျအဲမပေါ့တော့တေဟာပဲနေမဲ့သူတို့နာတေတော့ဟိုရောက်ရတဲ့လေတနဘာလောဆိုတော့လေသူတို့နောက်နာမှာဈေးနည်းနည်းဟိုဘာလဲနည်းနည်းဈေးကြည့်ပြီးပြီလောက်ဝယ်တည်းရဲ့ဟုတ်မပုံနေတော့ဒါပဲ update တော့မဖြစ်နိုင်ဘူးเนาะအဲပြတ်တာဘယ်တော့ညကြည့်ရမပုတ်တင်မတည့်ဆိုရဟုတ်ဟုတ်ကဲ့အဲ့ဆိုရင်မားဒီ signal ကြီး over ထောက်ခံချက်လေးပြန်လဲပြုလုပ်ပေးရမှာဗျာစီယုံတွေထုတ်ရှိမှာ password လေးကြောက်လို့တော့เนาะ silent ဆိုင်ရောပါ over ထောက်ခံချက်ဘယ်လိုပြုလုပ်ရမှာဆိုတော့မားဒီ signal ကလေးနေ signal လေးပေါ့ရှိတာ signal ကိုမှန်ကန်ကြောင်းအတည်ပြုပေးရမှာเนาะမအာဘယ်မျိုးတည်ပြုရအောင်ဘယ်လိုအတည်ပြုပေးရမှာဆိုတော့မားဒီ signal ကလေး signal လေးပေါ့ရှိတာအတည်ပြုရနေလားမားရဲ့ signal ထဲကိုမလို့ဖုန်းမိလေး1800ပြည့်သွားလိုက်အဲ့လိုပြည့်သွားရင် password လေး6လုံးကြောက်လာလိမ့်မယ်အဲ့ဒါလည်းပတ်စုံကြီးကတော့မရှိမရှိနေတဲ့တရားရင်နံပါတ်ကနန်းလေးကိုလို့ရဲ့နောက်ခုဆုံးလည်းဆိုမှလည်းနီးစရာဝန်မင်းစရာတော့ထုတ်သွင်းဖို့လို့ရပါလေဗျာစူဂျိုရေးရှိတယ်။ပထမဦးဆုံးကိုဖောက်ကိုဖောက်ပေးထားရမယ့်ပေါ့ဒီမျိုးလား။ဟုတ်ကဲ့ပါဘုံလေး2600ပြည့်လာတာအဲ့ဒါပတ်စုံကြီးဆိုင်တာ။ဟုတ်နဲ့တောက်ချထား။2800။ဟုတ်နဲ့တောက်ချထား။2800တောက်ချထားပြီးတော့ဆိုတာနဲ့တောက်ချထားထိုင်နေဟိုဟာပတ်စုံကြီးကြာလာမယ်။ပတ်စုံကြီးချလုံးချလာမယ်။ကြာလာတယ်ဟာအဲ့ပတ်စုံကိုပြပြီးတော့ဆိုဝေမန်းနေဆိုင်မှာဒီပတ်တော့ထော်ရမယ့်ပေါ့ဒီမျိုးလား။ဟုတ်ကဲ့ဟုတ်ကဲ့အဲ့လိုဆုံးပြီးတော့ထုတ်ပြပြီနော်။ဟုတ်ကဲ့အဲ့လိုဆုံးပြီးတော့တခုမှမသိရင်ဒီဖုန်းလေးပြန်ခေါ်လဲနော်။အော်အဲ့ဒါနောက်ဖုန်းပြီးရေတော့ထိုင်အောင်မယ်ခဏခဏ။ဒီမှာပြခွာမယ်နော်။ဟုတ်ကဲ့ပြီးရေခွာတော့ဖုန်းချလာမယ်နော်ကြည့်လို့ပါ။အေးဟွာဗာလဲကြီးပြကြီးပြဆိုတာဒါဘိတ်အခေါ်ဟောပတ်ဆံပတ်ဆံကိုပြောတာဒါမတည်သေးတဲ့လူတွေတော့နော်အေးနေလို့ချောဘယ်သမျိုးဖုန်းခေါ်တာကိုင်းမကိုင်းရမလားအကိုင်းနာမဟုတ်မှာကျွန်တော်ကအော်ဒီတာဖုန်းဆိုတော့ကျွန်တော်ပြခေါ်ไว้ချိန်ချနေရတာတဝူးကိုင်းတာတဝူးကိုကျွန်တော်ကကိုင်းလို့မရဘူးအမားနဲ့ပြောနေချိန်မှာနောက်မှာဖုန်းလေးဝင်နေကျွန်တော်ကိုင်းလို့မရအဲ့လိုမျိုးလေးတွေဖြစ်နေတော့ပါဗျာလူချင်းတွေငါတိတ်ချမ်းပြီးတော့ဗျာနော်အော်ဒီတာဖုန်းလုံးဆိုတော့ဒီရလေးငါကတ်你落改咱们把握住表表变可了可了没改呗就比较没有对比了对对比了你刚刚改比了你不妈那么好我帮你问你了咱们改路没改来也是的咱们帮你问来了就变可比了哦哎哎对啊你啊改咱们把握住了你我倒闭了从啊谁不你我倒讲好的吗哦是对报答的明个喇叭 attend store 的တော့ဖုန်းနံပါတ်ဒီပါနေတယ်ဒါမက်ဆေ့ချ်ပို့တာကြီးဗျာတည်ရမလားဒါဝေမန်းနီကိစ္စဒါဝေမန်းနီကိစ္စဟိုတခါတော့ကေဘေးကိစ္စဒီတခါကဒါကဟိုဝေမန်းနီကိစ္စဗျာတည်တယ်ဖုန်းနံပါတ်ကြီးနဲ့ပို့တာဗျာတည်ရမလားကျွန်တော်ဗျာဒီမှာဗာလဲဘောဗာ 9+ ဟို +9 59 ပြီးတော့0630 624 39အဲ့နံပါတ်နေပြီးတော့ပို့လိုက်တာအမ်တည်ရမလားဒီနံပါတ်ကိုပို့လိုက်တာဗောနော်ဟောโอเคစက်ကြည့်မယ်နော်ဒါမှဒီစင်ကာပူလာလူရဆူလေးရှင်းတဲ့ကြောင့်ပေါ့ရှိပါလို့ကုန်ပါလေဗျအမဘယ်တိုင်းဒေတာကြီးရလဲဗျဘယ်ရောလေးခုနောပဲနေပဲခုနောနေမဟုတ်ပါလားလူတွေများနေတော့မမမီဖြစ်နေတောက်ရှေထောက်ဆူပြီးရောအထည့်ပြီးပါလေထည့်ပြီးငါတို့မငါတောက်ထည့်ထားရရဲ့ဘယ်ဖုန်းထည့်လိုက်တာတမ်းမအဲ့လေဒါဖုန်းနဲ့ဘာပဲထည့်ဆိုကြည်ဖုန်းနဲ့ဘာကိုထည့်လိုက်တာလားအေး
อ๋อแม่อาตมาจ่าล่ะมั้ยมาจ่าเลยจ่ามาได้อะไรเปล่าล่ะเอ๊ะเอาเว้ยอาตมามาจะพุ่งนี้กันหน้าไปดูอ่ะเอ๊ะกันเอามั้ยเนาะองค์ก็บาเปียนี่เนี่ยพุ่งนี้กันหน้าไปบาเปียเนาะเดี๋ยวครูอ่ะอาตาสู้หัวพอกกบนี่หอมหมอเอาเดี๋ยวๆมาพุ่งสิงแก่อยู่อ๋อเอ๊ะอ๋อแต่หอนี่เดี๋ยวกันจะไม่เป่าเด้อหอเนาะอม้าดิสิงแก่ก็เลยเป่าว่ะเนาะอ๋อไอ้มิตรนี่นี่รู้ว่าซาปูลาเบียซัวเอาไว้ทูเบียยีฮาเบียเท่าเดิมเลยมาเนี่ยคนเปลี่ยนไม่นี่มาบ่ทําอยู่ซูเบียนี่ดิชิติงบ่ว่าล่ะมาเนาะเอ้ยดิเอาไว้ดินี่แหละแล้วปาวลอปาวลอคนเปลี่ยนไม่นี่มานี่รู้ว่าซาปูฮานี่รู้มิตรลอบ่ทําอยู่คนละลองไม่มาคุณเราก็นี่จริงๆเราชุบจ๋าได้ซิงครับมาดิจอปัสสอนนี่6ลงชะไปได้อะแล้วจอจะเปลี่ยนไปเนาะซูเบียนกงนี่6ลงชะไปได้เอ้ยไม่ใช่ครับตื่นจ๋าจอเตยอ่ะมาကြာသေးပါเอ้ยဟုတ်ကဲ့မှာကြာလာပြီမှာနေဦးလေမကြာသေးရဘောငါကြာပြောမှာပေါ့နေဦးဟုတ်ကဲ့မှာအေးနော်အော်အေးကြာလာပြီကြာလာပြီကြာပြီမပြောအောင်လေဘယ်လိုပြောမှာလဲအာနေလေအာဟေးမပြောအောင်လေဟေးမပြောအောင်ဒါမျိုးမပြောအောင်လေဘယ်လို့မှမပြောအောင်ဘယ်နဲ့သွားပြောနေသွားပြောရင်တော့ပါမှာပေါ့ဩဒုက္ခနေလေနေရှိငါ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 နော်နေလေး255ငါမပြောတော့မှားနေတာလို့ကိုလုံးမရဘူးဟုတ်လားကဲကဲပြန်ပြောကြည့်ပါဦးကဲအမားကြီးပဲကောက်ပေးလိုက်ပြီတမ်းဒီနေရှိငါငါနေလေးနေရှိပါပဲလေငါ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 မှားနေတယ်နော်မဒီစားလေးပြန်ပြောပေးပါဗျဟေးဒီမောင်ငုံနေကြိုက်ကြီးဒီစောပဲဟောလားနေကြိုက်ပြိုက်ကြီးဟုတ်ပဲဟုတ်ပဲပုံလေးပြန်ချပေးလိုက်မယ်နော်အော်အေးရုပ်တိเนี่ยจีอ่ะออกมาเมียลงตังค์ไม่มีอ่ะเอ้ยเมียลงไม่มีอูเนี่ยซ้าบีล่ะไม่มีอูเบ็ดตูอ่ะเหรอฮะเบ็ดตูซ้านี่บีเอ๊ะๆเนาะมันไม่มานี่ไปแต่บ่เดี๋ยวๆคุณน้าก็มีแม่ตั้งอย่างเดี๋ยวก็ยังมาเลยไปแต่คุณน้าไงน่ะพ่อไม่ใช่นะนี่ลูกขอละอัพไปบ้างว่ามีแม่ตั้งอยู่อ่ะแม่เดี๋ยวแม่ตั้งอยู่ไล่อูมั้ยจีจ๋าเด้เบ็ดตูซ้านี่บีเบ็ดตูซ้านี่บีเนาะชุบตีเนี่ยซ้ามาล่ะพี่ยาดูแลนะชอบพ่อมาขอแค่ด้วยพ่อพ่อเนี่ยป่ะนี่มาชาลุ่ยล่ะเนี่ยแม่ชาลุ่ยตุ่ยมาตั้งอยู่อ่ะแม่กันนะอ่ะมาชอบมานี่มาชาลุ่ยไม่ได้ป่ะเออตั้งเอาไว้ตั้งเอาไว้ที่น้องแม่ก็ต้องอยู่ใครเหรอไอ้หยังวะไอ้หยังวะเอเนี่ยแหละขนองอ่ะใช้ไม่ใช่อ่ะมาประจําอยู่นี่ลูกนี่ลูกแบบกระนั้น6ลงกระนั้น6ลงเดี๋ยวเฉยๆมามาไม่มาตัวอยู่อ่ะมากระนั้น6ลงอ่ะจ่าล่ะด้วยเอ้กระนั้นน่ะมาคุณน่ะนาตะซอกจ่อแล้วอ่ะดิเออนี่มาฉะไปมามาไม่แม่ซ้อๆซี้อ่ะไม่อยู่อ่ะมึงมาตัวอยู่เฮ้นี่ลูกคุณน่ะกระนั้นซาเปาะบ่แฮงอ๋อโอเคดิไปดูอ่ะแหละบ้าแหละตะမျိုးอีหลีไม่เลิกอ่ะอูเลยโหมาสู้มาบ่อกูหลูเลิกတော့สู้มาบ่เบ็ดเนี่ยนกูได้อยู่ท่าบ่อแมนบ้าลงอ่ะมาสกาได้นามเลยมาตัวอย่างนี้นะมาสกาเหยียวได้นามเลยอีสกันลงชะไปเลยจนจ่าเลยเหยียวไปเอ้ยจ่อล้อบีตัวสกา4ตัวญา4ตัวญา4โกโก้โกโก้5ตัวญา5ตัวญา5ตัวญาเอ้ยมาเลยตัวญา4โกโก้มาเลยมาเลยจ่าได้นะนาทาทาชาติหรอจ่าซั่วอ๋อเหยียวไปจ่าได้เปาะบ่าวเอ้ยนี้จ่าไปเป็นหนูတော့ကကြာရတယ်ကံလေးပြောပြပါဦးဗျာ။တော့ကကြာရသေးလား။အေးကြာခုကြာလာပြီခုကြာလာပြီခင်ဗျာ။ပြောပြပါဦး။ပြောပြပါဦး။3 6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 
တယ်။ညို့ကြောက်တယ်ဟာ။ဘာသမီးကိုပြောတယ်နာဘာပဲငါပြောပေးနေရလေ။အေးပြောပေးနေတယ်ဟာ။ကြောက်တယ်ဟာ။ပြော。ပြေးသွားပြန်ပြီ။သေးကြတယ်။ဘိတ်သူစားနေပြီဟော။သေးကြတယ်ဘိတ်သူစားနေပြီ။ဖြေရတဲ့စားခဏငယ်။ဟေးငုံနဲ့လက်ဖြေပြေးအောင်ပါတစမျိုး။အမေအမနဲ့ကြတော့ပြောနေတော့မှဖုန်းလေးပါ
မင်းတို့ရဲတုံနေပြီဖုန်းလေးဆိုဝင်တာဖုန်းလေးရဲတုံနေပြီနောက်လုံးကြီးပြောလို့မရဘူးအဲ့ဒါကိုပြောတာပြေးလာအမှန်နဲ့မပြောရရင်ကြာပြီအဲ့တော့ဖုန်းလေးကရဲတုံနေပြီဝင်တာအော်အဲ့လိုအဲ့မျိုးစင်ငါပြရလားအမှန်ကျတော့အဲ့လိုမျိုးဖြစ်တယ်လူကမှဖုန်းအမှဖုန်းမကင်နိုင်တော့မှပြန်ပြီးကျွန်တော်ရန်တွေ့အေးနေရလေအဲဒီမှာခြောက်လုံးကြာပြီလားကြာသေးရောကြာသေးဘူးမကြာသေးဘူးကြာပြောပေးမယ်ကြာရင်ပြောပေးမယ်เนี่ยแหละใส่ตาไม่เสียอ่ะมาประจําอยู่งอรู้เอ้งอเอ๊ะๆเปียวๆเปียวไปเลยมาฮัลโหลฮัลโหลเปียวเลยกันจับอย่าอ๋อชายเอ้วินีวินีนะงองอเตมาเตมาเต68 68 68ติชาจีเนาะเอ้ๆ39 39คะเนคนนี่คนนี่มาแบบนี้มาเปลี่ยนไปฮิมันมันก็นี่ส่งลงนี่เปลี่ยนเยอะกระเปลี่ยนเยอะว่า5ติ5ติอืมต้องเอ๊ะตูบอกด่าเมย์กูฮัลโหลตูบอกด่าตูเมย์กูมาเลยฮัลโหลเอาจ้าเลยอ่ะมาลงนี่ฉิงนี่ว่าไงมาเอ๊ะฉิงเปลี่ยนตัวเปลี่ยนเนี่ยไหนไม่มาเบียงล่ะฮัลโหลฮัลโหลไหนนี่เพิ่งมาเบียงล่ะเอ๊ะงอปิ้วไปนี่บะมาเนี่ยบะซะမျိုးตีฉะแล้วไม่ตีเลยปิ้วไปนี่แหละขอบลูเพิ่งมิ้นมาเลยตัดทาดิไม่เห็นน่ะมิ้นมาอู้มาฉะล่ะไม่ตุยอ่ะเอ้ยกูฉะลงตัดฉะไปแล้วดีกว่าฉะลงไม่ได้หรอกเนี่ยก็ตีจาจิปิ้วอ่ะนี่ซ้อแล้วจะมีแม่เปียตาซ้ําไม่ไปต่อเปียวซีเอ็มเช่มาประจําอยู่กว่าท่านนี่นะมาเป็นญูโคอ่ะงอปิ้วงอดูดูดูย้อมมาซีลายောက်แล้วตองเงินเลยงอเปียเปียมั้ยมานี่ยောက်ด้วยเลยฮะตองเงินเลยฮะล่ะนี่นะมาเป็นญูโคอ่ะจ้าพี่ล่ะนี่นะแม่เบลูขอเลยกันจ้าพี่จอตูยะจอตูยะนี่ลิใส่ไม่เชื่อใส่ไม่ซูอ่ะใส่ไม่เชื่อนี่ใส่ไม่เชื่อโอ้งาจะจ้างแกเปียวจ้าบะเปติแลยาลุนี่ว่ะเอ๋เนาะจาบีจาลาบีเปียวชิชิโคโคชิชิโคโคอ่ะชิชิโคโคคนเนคนเนชิชิเอคนเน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 งอคนเนมาคนเนเอมาเปลี่ยนพี่ป้าไว้เลยป้าเพี้ยไปพี่มาเปลี่ยนพี่มาเปลี่ยนพี่จะไม่โอ้ยตัดดีเลยจ้าพี่จ้ะไอ้นี่รู้ตะแกมาไปหรอตาตะแกไปซะบลาซะอําม่าก็ได้อําม่านี่เดี๋ยวมาเดี๋ยวโดนนี่อ่ะอืมนี่จะนําอะไรลงอย่างอะไรกนาตีนี่ต้องดีจ้าพี่จ้ะเอ๊ะจอไม่จอติ๋อเลยนาทาทาไม่จอติ๋อหรอขณะขณะตอนี่ไปขันอ๋อจ้าล่ะไม่จอติ๋อเนี่ยงอพ่อแล้วตีไม่ก้าวอ่ะจ้าล่ะมาไม่จอติ๋ออ่ะนี่ชอปี้ก็เว้ยไปแล้วประจําอยู่จ้าล่ะมาจอติ๋ออ่ะมอจามาประจําอยู่ที่บ้านก็เสียตึกแล้วจ้าอยู่แล้วมาไม่จอตึกหรอฮะมาลูกน้องมาพ้องนี่อายุวินนี่ดีมาเลยมาเมียนเล็กไม่ลูกไปคุณน่ะพ้องในบัตรนี่กระดานนี่ตัวนี่หมาบิ้วเนี่ยฮะงอแลตะหมองอมีมาซอบะผาตายตะหมอนี่รู้จ้ะชอไปซอเอกเลยรู้สงอแลมะแน่เปลี่ยนนี่หรอบ่อืมจ้าพี่ล่ะจ๋าติอ่ะจ๋าติโหจ่าเลยไปมาโหมาเดี๋ยวพูดได้ไม่จ๋างอตีซ่ายากกว่าลูกเลี้ยงใส่แซ่สุบิอ่ะงอตีฮอกวยเนี่ยใส่แล้วไม่เชื่ออ่ะไม่เจอจริงๆนะเอามากุ๊กฉาลงจ๋าไม่เจอไม่จ๋าติได้บ่จ๋าปิ้วไปแม่บ่งอทํามาไทจีเนี่ยไอ้ฉาล้อเนี่ยดิลูกพยาฉาไปนี่ล่ะเดี๋ยวมื้อล่ะบ่ล้อเนี่ยดิจ่ายไปมาบ่บาพี่เนี่ยเอาล่ะရကားလဲလိုချင်သေးတယ်ကြာရင်ပေးပါဘူးလို့ပြတတော်သာငါမသိဘူးထင်နေတာဟာငါအဲဒီကဒီငါရဲ့အကောင့်စတိုးထဲဝင်ပြီးတော့ဟိုဟာ OTP ကိုယူပြီးတော့ပတ်စာကို transfer လုပ်ဖို့
သေးနာကောင်နင်တို့လက်လက်ခြေတွေရှိရအောင်မလှုပ်စားပဲနဲ့သူများဆရာပစာကိုလိန်စားဖို့လုပ်နေရတောင်းစားသွေလုံးတစ်မျိုးလုံးနင်တို့လေကုလို့မရတဲ့ယောဂဖြစ်ပါစေဟဲ့ကိုင်းချလိုက်ဟယ်လိုကောင်းလိုက်လေဒိတ်သူတွေနော်သွားရှုပ်လို့မရအောင်အဲ့လိုဖြစ်နေရမှာဟုတ်လားကောင်းတယ်ကောင်းတယ်အဲ့လိုပြောအဲ့လိုတုတ်ပြီးတော့လှုပ်ကောင်းပါကျေးဇူးတင်ပါတယ်